ຢາກກິນອີກເມນູໜຶ່ງ ແຕ່ສຸດທ້າຍກໍເຮັດບໍ່ໄດ້ນະຄະທຸກຄົນ. ທີ່ຈິງມັນກໍຄືເມນູດຽວກັນນັ້ນແຫຼະ ແຕ່ວ່າໜ້າຕາບັກຫຸ່ງມັນບໍ່ຄືກັນນະຄະທຸກຄົນ. ຕອນແລກເຮົາວ່າຊິເຮັດຕຳຫຼວງພະບາງ ເຮົາກໍຕຳບໍ່ຄ່ອຍເປັນດອກເນາະ ຕຳຫຼວງພະບາງ. ໃຜຕຳຫຼວງພະບາງເປັນກໍຄືສາມາດບອກເຮົາໄດ້ເດີວ່າໃສ່ອີ່ຫຍັງແດ່. ຕົ້ນຄລິບທີ່ເຮົາເວົ້າວ່າຢາກກິນອີກເມນູໜຶ່ງ ແຕ່ວ່າກໍບໍ່ໄດ້ກິນ. ເຮົາບໍ່ມີອັນປອກເປືອກບັກຫຸ່ງຫັ້ນນາທຸກຄົນ ອັນທີ່ມັນເປັນຂູດເສັ້ນໆນະ ທີ່ມັນຊິສາມາດຂູດເປັນເສັ້ນໃຫຍ່ໆ ແລ້ວກໍຄືບາງໆນະຄະທຸກຄົນ. ກໍເລີຍເອົາເສັ້ນຄືຕຳບັກຫຸ່ງປົກກະຕິນີ້ແຫຼະ. ອີ່ຫຍັງທີ່ເຮົາເຮັດບໍ່ໄດ້ກໍຢ່າຝືນເລີຍ ເພາະວ່າມັນຊິເສັ້ນໃຫຍ່ ຢ້ານມັນບໍ່ແຊບ. ເສັ້ນມັນຊິໜານະຄະທຸກຄົນ. ລອງຫັ່ນມາສອງສາມອັນແລ້ວ ມັນໜາເບິດຄູ່ອັນເລີຍ. ເຮົາຮູ້ສຶກວ່າເຮົາໃສ່ກະປິລົງໄປແລ້ວ ຮູ້ສຶກວ່າມັນແຊບກວ່າເກົ່າ ຫຼືວ່າເຮົາຄິດໄປເອງກໍບໍ່ຮູ້ນະຄະທຸກຄົນ. ມື້ນີ້ເຮົາໃສ່ພິກໄປທັງເບິດ 10 ໝາກເລີຍ ແລ້ວກໍຄືເຜັດແບບສະໃຈມາກນະຄະທຸກຄົນ. ແຕ່ວ່າເດິກແລ້ວກໍຢ່າກິນເຜັດຫຼາຍກໍດີທີ່ສຸດ. ຕອນແລກທີ່ເຮົາຊື້ຄະນ້າມາວ່າຊິກິນດິບຄືເຂົາ ແຕ່ວ່າເຮົາບໍ່ກ້າກິນເນາະ ກໍເລີຍເອົາໄປລວກແດ່ຈັກໜ່ອຍ. ເອົາໄປລວກແລ້ວເອົາມາກິນກັບຕຳບັກຫຸ່ງກໍຄືເຂົ້າກັນນະຄະທຸກຄົນ. ຄະນ້າກໍຊິອອກຫວານໆແດ່ຈັກໜ່ອຍ. ແລ້ວມື້ນີ້ເຮົາກິນເຂົ້າແຄ່ໜ້ອຍດຽວພໍນະຄະທຸກຄົນ ເພາະວ່າຊິເນັ້ນກິນຕຳບັກຫຸ່ງ.